แกมันอยู่ดูเรนุเนาะตะมีย้อมเมดูรุอารมณ์ရှင်ลองหน้าตาปองพยาเป่เล่เลยจับมากวยมองရှင်ลองเมียถ้าจองตะเมกูรออุตตรอพุทธรเมสวาซอตัตตานิยาปิจาโลหิตาออดัตตะเมสิกขะปัพพาตระเลียงท้องท้องเลยะโลปรมีบะกวาเทวสามิตุล่ะเรเมสวาพยาအလူကားလူမှရှင်လောင်းနာသာတပြည်တော်တပြည်တော်မလို့ဆယ်ချောင်းလက်ညီထိတ်မစီယုတ်တကောင်နှစ်စစ်အစ်စ်နှစ်ဦးနှစ်ဖူးအင်းငါးထီငါးပြာမို့မြေမဝတ်လူကြီးညွတ်နူးအထုကာရဝရိုသေးကြပြီမို့ gain အလူကားလူမှရှင်လောင်းနာသာတို့အမြတ်ဆုံးထားယရနာသုံးပါအစ်စ်ဖရာတရားသံဃာဖြင့်ကတော့လိုက်ကြပါစို့မမျိုးသူတွေရွံ့မိသူအမေဖက်အဖေဖက်နဲ့မိဘကတော့ကြအောင်ရှင်လောင်းအကုန်လုံးနဲ့နော်ဒီပါရမဲမှာလက်အုပ်ရှိတယ်နော်ထုတ်ပြီးပပဦးကုဆိုးသူရဲ့ဖခင်ဒီဘက်ကိုနည်းနည်းလေးသားဖက်ကိုလှည့်ပြီးအကြောခံပေးပါနော်ကဲစီတုံးခဲ့တဲ့ဆိုးသူရဲ့ညီလေးရဲ့ဂျေစုရှိတာကိုရှိတယ်လို့ပထမသိခဲ့တခဲရှိပြန်တော့ပြန်ပြီးဆက်ခဲတာတခဲဆက်ပြန်တော့လူလဲကောင်းဖောထုတ်ခဲကြသာသမီးကချမ်းသာလို့အရာရှိလေအရာကတိုက်နေကားနဲ့လူထက်တန်းစားဖြစ်တော့ကြေးလက်နေတဲ့မွေးခဲ့တဲ့အမေဖေဆင်းရဲတာကိုကျွန်တော်အမေပါကျမအဖေပါလို့ဘာလို့ရဲမပြောရဲရမှာလဲရုပ်စောပြောမယ်အရက်သမားအဖေအချက်မရှိလို့တောက်မိလို့မောက်ရဖြစ်နေတဲ့လမ်းကအဖေကျွန်တော်အဖေပါตาเองตะมีไหลพอดูเลยอ่ะมั้ยเนาะอปิกะมีบามาหม่านแลหม่านน่ะเว้ยหม่าแลหม่านน่ะเว้ยตาตะมีก็หม่าเองแลหม่าน่ะเว้ยหม่านเองแลหม่าน่ะเว้ยกูอเปียอเปเว้ยมุพอทุบยะเมลุเนาะอุเมสวยง่าเองกวยฤเดะมาแลเนาะจ้ามาบากวยอสาชาไม่ยะเดมิตราศีลไอ้น้องเนี่ยอมาญาก็จုံสกาน้าเนี่ยมิเตลุป้าถ่ายยะยะคันตั้วมั้ยจုံခင်ဗျားတို့ရထားတဲ့လင်းကောက်ခနဲ့သေးခြင်းသေးလင်းသေးတာအဆင်မပြေလို့ငိုလိုက်လိုချင်စိတ်ပေါက်တဲ့ချိန်ထပြီးပြန်ရှာလင်းစားဆိုတာအမှန်များပြန်ရတယ်မရသေးတဲ့အကူများအစားလိုချင်သလားမရကလည်းထရှာရင်အစားရတာသေးကြတာပဲနော်မွေးတဲ့မေမေမွေးရဲ့ဖေဖေရှိဆယ်မရတဲ့မျက်ရည်တွေတွေတဘောက်ပေါက်သာသမီတွေအောက်ကိုကြမိဘမရှိမှတံမိုးပြန်ပြီးသိကြတာညာလုံးလို့ပါကွယ်အရိတ်ကောင်းတဲ့တစ်ပင်ကြီးအောက်ကိုခိုးအရိတ်ကိုအမှုမဲ့မှတ်မဲ့တံမိုးမထားတတ်ဘူးတစ်ပင်ကြီးကလေလာလို့ကြိုးမဲ့ခြိုင်မဲ့အရိတ်ပြောက်ပြီးခေါင်းမောနေဘူးရောက်အဲ့ဒီကြတော့ထိတ်ချတာဓမြမန်းသိလိုက်ပြီးပူလိုက်တာအရိတ်ကင်းမှာပေါ့အဲ့ဒီဥပမာလိုပဲနော်ရှိနေတော့အရိတ်အောက်ကခိုးတံပိုးမပြီးဘူးတက်တက်လုံးတင်းတိုင်းအသက်ကိုတဝက်အပီမှလူဘွားတဲ့မွေးပေးလိုက်တာအသက်ပေးလို့မွေးတာအမေဒီသားဒီမယားပညာစည်းဘွားတင်တောင်းပြင်းတဲ့အောက်မကြအောင်မိုးရွာနေဘူးမရှောင်းကာယညာနာနဲ့ရှာကြပြီးတော့အေးအေးရိတ်ရှာလို့ကျွေးရတာအဖေပါဒါရီသေးမသိလို့မျက်ရည်ကျပြီးနှမျောကြလို့အမေဖေရောက်နေတာတို့အဖေပဲမလဲလို့ရှာကြသေရှာတဲ့အဖေမေခင်ညာကဘယ်သားဘယ်သမီးစီမှပြန်လာပြီးအစာမပေးတော့ဘူးလူလေး
大家大的米啊啊地说了那家里都没戏不能妈你的大的米娘八个耶他压那肚子没被帮啊妈爸爸啦跟你的眼妈屁屁都得不被啊要来什么样子忙说的路也没标准那老嘎鸡嘛啊你啊你别逼了吧妈不没有啦不住了你家人爱了米吧养标准了拿着米的我一个人啊过不啊你啊你别爸妈不没有啦米吧啊你啊你压得了有个比爸妈妈别家拿着米的吧你这个妈呀我满家边边玩发一下去了我也跟你说我的地北路没话不你给妈的我也跟你说我是人小是人的娘我们的大理啊的米里来人家家把的我看不着大的米都抢他跟你的地面的北路没话大的米也不好爸妈呀呀帮你们有了大的米来地上嘛有个人家面的有比爸妈没北了大的米的没大的米我拿我逼了你把戏中啊地的楼门哦东恰恰什么那那不得钱不要来钱哪个的大的米的压力毛手足无名水美美年年夜夜毛的他们的院里楼楼楼西瓜的叠开带给他们高位他们水被打输看来了啊路易别的也提没有大的米的压力强大了大的米的强大了不如叫你把脚冒来的干什么呀哎你也对嘛不要把心呢啊人生啊你你也啊啊没对啊配对对手啊啊再把打入的迷路耶哎你啊在那的对那对杀路母爱被爱的老家的都路片啊没也在啊配在那下拉路压家路烧他的恩为他的家受他的恩哎呀妈那的比我下拉我爱我家路八路娘打的米的表情家的都表来比那的困难哪来我熬汤几声啊娘的打的米的强大了你把脚家家的里家路西瓜带的娘的啊没脚啊配脚啊地没表脚完了牛的个那些的打的米的过吧我们说的某个比什么个比较行呢打的米的强大了你把脚这辈子那么几样的十二条第一第二个没表演把我熬这么家伙不贵而且第一表演妈那要给大的米啊把妈妈家伙变没了没一把那哎这个表演啊毛手足妈年年也有一啊但是你现在面临的没有陪着细节而且没陪着接触上次的路径啊手足面子啊我也没好不年年也你都是要来说的嘛好不啊没的啊陪的没了路线那个啊见那个比了地家母可有晒母将来把这米把拿床坐我也没够没啊没没的地家母可有晒母我打了不住宝贝了说说不住宝贝了没刚刚我都米把的啊宝家啊你妈陪比了地家来打啊陪路线嘛哎呀我的米啊嘞白钱要了嘛我说也别没他不给有谁来的都没留钱啊哎呀我也没够没呢够没留钱呢见那个比就是有呀给有谁没嘞第一大的米啊把了没白钱家的都没白钱家的都他叫乌面水老老我没看了大人的米啊有什么见那个พยานะตัดดูอเมยอยู่เสียก็ด้วยอธิกาผิดแท้อภัยเมมิบาวติจามุเนกะยุสัยมุอลุอจวยปิ้วเปี้ยออกเป้ยจาบาลุบายอซีอดีThank you.
chi ayo e ba dai ni mi ba mya o mo ye lo mo ye a shari ananda ko mi ko so tu a lu ga la u cha wa yi ayo e ma dai ni mi ba mya o mo ye lo mo ye a shari ananda ko mi ကျင်နာကတ်တဲ့သာသမီတိုင်းဒီလိုပဲဖြစ်ရမှာပါဒါကြောင့်ဦးမင်းစွေထပ်ပြောချင်တာကနော်တိတပ်ကယူဆိုင်မှုဆိုတဲ့ဒီနှစ်ခုဟာအသက်ရှင်တဲ့မိဘပေါ့သာသမီတိုင်းမပြတ်ကြပါနဲ့လို့ဒါလေးစေရနာမန္တထပ်ပြီးတော့ပြောခဲ့ပါတယ်ကွနော်အေးကဲဒီတကံပြီးရင်တော့မင်းတို့ခိုင်းနေလှဲ့တာလေးနော်တပိတ်ကလေးသင်္ကန်းလေးတွေဒီနာဆင်းဆင်းယူပေးပါရပြီရပြီသားလို့ပဲလှဲ့ဖခင်ကြီးများလည်းပဲ နှုတ်မထွက်ပေမဲ့မွေးကနေရချစ်လာတဲ့သားပေါ်အလူပေးတဲ့ကနေ့အထိအပြစ်တစိုးတစီရှိရင်ဖဖေကြီးကငါသားကိုအချစ်နဲ့ဖုံးပြီးအပြစ်မှန်တယ်များလွတ်စေလို့ခွန့်လွတ်ပေးပါဗျာမိဘကျေနပ်မှုခွန့်လွတ်မှုမပါတဲ့သားသမီးဟာဘုရားကလူတပိုးကြလို့ဘယ်တယ်ဒါမှမဟုတ်ဘူးเนาะသမီးများဖုံးကြီးကြောင်းပဲလှဲ့လိုက်အောင်เนาะခဏလေးဖုံးကြီးကြောင်းပဲပဲ ဒါလေးဒီပဲလဲအောင်ညနေမှာကိုရင်ကလေးရှင်းသားမနေဖြစ်အောင်ပြုပေးနိုင်တာပညာတွေတတ်တဲ့ကတိကာတွေဘွဲ့ရရင်ဆရာဆရာမတွေပညာတတ်မှုကိုရင်ဝတ်ပေးမယ်လို့များလာမလျှောက်လိုက်ပါနဲ့လုံးမရပါဘူးเนาะတထဲမို့လို့ကားပိုင်ကိုဆက်ပိုင်ကိုငါတထဲငါဝတ်ပေးမယ်မလုပ်ပါနဲ့မရပါဘူးလူတွေကလူမှန်ရင်ဘယ်လောက်ချမ်းသာချမ်းသာဘာပညာတွေတတ်တာသာသနာရဲ့တန်ဖိုးရှိတဲ့တနေရာလာရှုပ်လုံးလို့မရဘူးလို့
ဥညာနောပါတဟုတ်ပါဘူးနော်အရှင်သူမြတ်များမှာဟောဒီလိုကလေးတွေကိုရှင်သာမဏေဖြစ်အောင်ပြုပေးနိုင်ပါတယ်ဗျာစာလိုမှတ်ခြင်းသာမန်းမျိုးသူတွေအဲ့ဒါဥပတမရာစရိယလေနော်မြန်မာလိုသားနာလေအောင်ပြောရင်ယဟန်ဆရာလို့ခေါ်တယ်တင့်နှစ်သုံးလေးဒါလေးเจ้าနေဗလာမန်းမျိုးသူတွေဟမ်ဘယ်နှတန်းရောက်ပြီတတန်းဟမ်သူငယ်တန်းဟုတ်လားဟမ်เจ้าမလိုက်ပြီလားကေကြီးတော့ရောက်တော့ပါပြီတင်းနှစ်သုံးလေး1 2 3 A B C D ကာကြီးခါခွေးတွေသင်ပေးတာအတန်းယဟန်းနဲ့အတန်းကတော့မမေးပါနဲ့မဆက်ပါနဲ့မြတ်တာချင်းကွာလွန်းလို့ပါအတန်းဆိုတာတဘဝစာပညာဟူလစာဆိုတဲ့ငွေရလူသင်ကြတာအတန်းဒီကြတဲ့ဝိုင်းနေကျူရှင်နေပိုးဆိုးနေတဲ့10သိန်းပဲ9သိန်းပဲ15သိန်းပဲထားရတာမိပါများဟမ်အေးယဟန်းကတော့သင်ခန်းပေးမယ်ဆွမ်းကျွေးမယ်တတန်နေရာလုံးဒုက္ခအေးအောင်ဒိဗ္ဗံတိသင်ပေးတာမင်းတို့စီကဘာမှမယူဘူးယဟန်ဒါကြောင့်မမေးနဲ့အတန်းနဲ့ယဟန်ဆက်မရဘူးနော်အေးယဟန်ကထွက်ရင်လည်းပြောတာဆိုတာသွားတာလာတာသင်စရာမလိုဘူးယဉ်ကျေးတယ်ဟိုတုန်းကတော့အမေစာလို့ခေါ်တယ်ဗျာဒီနန်းကပုဂ္ဂိုလ်ကြီးတွေမိပါလိမ့်မယ်မဟာယန်တတိုင်းခါဖဏမစီရတဲ့ဘုံကြီးကျောင်းကလောကနီတီပရိတ်ကြီးတွေအမေစာစစ်တွေသင်ပေးလို့ယဉ်ကျေးတာကျုပ်တို့မြန်မာကဘာကမော့ကြည့်ရတယ်အခုတော့ CAT တက်ကလထိုင်မော
ကျောင်းသားကပညာတွေဆုံးလာတော့ကဘာကကျုပ်တို့နိုင်ငံမော့မကြည့်တော့ဘူးအတူတူပဲတော့မဟုတ်အောက်ငုံကြည့်နော်တလောက်ကွာပါတယ်ကဲမပြောပါရစေနဲ့ဆရာဆရာမတွေငငယ်ကြီးကြီးတီတီမမလာလာမလာလာဒီနေ့ကာလကကျောင်းသားများဦးမင်းဆွေတခွန်းနဲ့အချိန်မရလို့ခုနလှည့်ခြင်းသေးလို့နော်ဘာလို့လဲဆရာမလေးကပညာတတ်ကဘွဲရမှုဖြစ်တာတလောက်ကလေးငငယ်လေးရှယ်ပြီးအလန်းစားလေးအမိုက်စားလေးမင်းတို့စကား เนาะอตัยอตัมเปียงก็ใจดีจองนาก็ทวารๆใจใหญ่โกรีอ่ะดีไซน์เนี่ยต้วยถ่ายเสียระเบ้ต้วยတော့หั่นนี่ล่ะเอ้อล่ะไม่เหลิมมาได้จองนาก็ตู้เสียมาตู้จี้ไปบาเปล่าเลยมั้ยเสียมาก็ล้านแล้วกว่าเยเลยไม่ได้ตีတော့มาเสียระเบ้เปล่ามาสกาลเลยไม่รู้เนาะถ้าจองตาโหเสียโหเสียโหญินพี่တော့อยู่ตียิจะซะมา เสียเสียมากนี่ตรุเรเม็ดเตงงะมะเส้นยางเงินมั้นดะตรงงะไกวุฉะลุกระโดดไล่จะอ่ะอ๋อยอเจ้าเอ้ยเยมิมิยินตริยะนี่เดตะเงินจีนโดนนังเงินเอ๋งงะยอวนลั้นสีกะเนเล่จินเสกกะปีกะลัวกะเจ้าเตลาจะราลี ตะไบล่วยบ่มล่ะแห่บ่มล่ะเมจิโอเนาะตาลิตะไบล่วยพี่แห่มล่ะมันမျိုးตูไดอช้อลากะก้อระมาอมวยอยู่มาหมกณีซ้องหญิงชวยจ้องไล่ดอมเอลูคันเหมะเค้าเหมียวรู้สิเนาะงารุนี้เลยงารุอมโยเลยมုံโบเป้ดุลุใส่เนี่ยตะไบแท้ดอป่องมะแท้จาบาเนเนาะเล่นะเป็ดเนี่ยโยโยเต้ๆตะไบมาล้องพี่ดอหลู่เป้บา ตาดีโหลาแกเนาะมันမျိုးสิบาบาดีลาแกตะมี้ถะญิญญิงเอซุซุเม็ดตองมะคัดนะซิซิซัสซะกะลีเนเนใส่ขึ้นเลยซะดีโหลตะเบกะลีหลวยเนี่ยกูต้าวเบเรวะเนี่ยเบนะคามีมูบิโลกวยเม้ละฉินตะคามะมะตะคาเลยมูเนาะเมเมเฟเฟมวยเนี่ยขอลาแกตาตายี ตาเลยยีดีตันนี่โยนี่พี่เนาะญิญญิงเอติงกันนี่ป่ะพี่พยาอมวยอยู่มั้ยตากะเลยเมเมโลไม่ขอรอดบุตะกะมาจีตะกาจีอ๋อมะลิอะยะตาโลซูดูรู้เพียรดูนั่นแหละจ้ะกัวหึเอ้อล่ะดิเมียนพี่รอดีตะเบิกกูสินไล่ดีจี้ไล่อ้งถ้าจอก ดาเลโกสัลลังคิยินโนจามาบ่เปียสันทาลีกัปปีนาสีกะมะเปียมารีนิสิมามาโลเปียลัวลัวลัวยาดาชีเมญญาโรตาผิดตุพะยาอะผิดอยู่ราช่องนี่จาเว้ลวนลาอีเยเปีย ญาติโยมมาวาโซนี่แล้วลูกจ้าลูกตาพระองค์ปิ่นเปี้ยจะซ้ํามากวยโตญาญๆเปล่าแม้อมักโกหยอกโพจีโกหลอกกုံโตแล้วกัปปิตาชวยจังงาพระยาศีมาจั่วเมียนนอกซงกาลุดาอีอมักกูเลอมองกาลุเมงก็รองาต้าเนี่ยคว้าเป็ดโดมุตวาอตุสาอตุกะซาเป็ดกวยเปียวเยโซเยแล้วตัตติเปียวดัดโซดัดเปียญาชีมุ พญาผู้ขึ้นมาได้ปิ่นเปซ้ํามาบ่ไอ้กาลุดาอีปิ่นมาเนาะกัปปิราชวยနိုင်ငံพญายောက်ခဲ့တယ်ยောက်လာတော့ตาดีမျိုးတွေอ่ะมามานะเด็ดตาတယောက်มาဝတ်မချောင်พญาကယင်မီးส่งตะโกတော့ပြมาอู้ไก่จ่ะไอ้ဒီเจยตอเรียก็တော့မပါဘူးငါเจซุติယင်ဘဝဘဝကမောင်พญาဘောပါရမီဖြည့်ခဲ့တာဒီသူติယင်အခန်းထဲကိုจั่วလာလိမ့်မယ်တဲ့ဗျာနောက်တနေ့ဒါမြန်မြန်ပြောပါမယ်တန်ခါချမ်းရံပြီးพญาရေတော်ရာခန်းဆောင်จั่วရော
No? Chiba Wali challenge, so I made Yadoria Mibiala. Pay I see a Chiba Mobama. Napu sons are dear. Shiku Uka Garolaya. Yan Totwa Ching, Tago, Little Swelluta, or Mount Pave, Mount Papayale, Totwa Dunga Shuoji, Lelong Shi, the Daye. ยาวสงกว่าลูกมีบารุอมวยโซราตายามีเดมาราจุดจุดดาวน์โนเล่พยายามนุ่งดูฮาสกาตลงมีอามันเปียฮะเจ้าหนูกูตั้งจวารุตากาเลติงันซาลิสเวลุไลโฮยาวดูเลียเลเวชิมามกุลันเซนตาลิบุตระฮะงาตาอยากหูรากาโรตู้อเมซกาเจ้าช่วยโอ้ยลีลงโลกาอมวยเมลุดาวน์เนบิเวงาพยายามโลกาอมวยโอเปย ปีเร่งอาพยาเลมเอียรู้ยูเร่งอาตาเลปูยาลิเนะถ้าเจ้าขอรมาอมวยตาธนากะปีเอยูเย่มาปูยาเลตีงานาเซียนยังไงดอลเซียนอาซายาหูลากาดูเอริยาพิเคบาลกัมยาตาเลวซาดันสงเคียนอ๋อเนาะจานิมาโซลูถ้าเจ้ามันอยู่ตัวเองอชองอลากาปามาบิวซียาหูลาลูอมวยยูรมาบาบาบาจีเนะ จงมาเบียวเบียเสียเนี่ยขมยาโรตู้ร้อนนะบ่เนี่ยเมเมรีโรอาเมมายาโลเสวะดายเอาพงจีโรงามีมันอยู่ดูเรื่องตาธนาจีมาเป็นมาเป็นเช่นเช่นตาตาวันเช้าในมาเสียบียาหนีบ่มาสุ่มกองเต้ามา และอย่าที่ที่เบิกละแม่มันอยู่ตัวเองจะไปมามีปะปะโป้ปัวอารมณ์เสียมีอย่างละโอชีบีโอโยโย่เต้เต้ฐานะมีอ่องลองลูกไปจ้ะเนาะมีอะไรละมันจะมีอะไรก็มันจะไอ้ยามมาเร่กูดู Hello.
တင်မတော့ဘယ်စားမောင်းပြင်မတော့လို့မွေးမိမိကိုအသက်ချုံတော့ပြောသားဒီမကြည့်အောင်နော်ဘုံတော်တော်ကြည်ပါစေသက်တော်ရကြောရှိပါစေသာသနာ့ဘွေကြာကြာရှိရှိမပင်မပန်းချမ်းချမ်းသာသာဝန်ထမ်းနိုင်ပါစေဗျာကဲပိတ်တိတ်ဆိုတာမောင်စိုးသူအတိတ်နမိတ်ဥမင်းစီမချမ်းဘူးနွားလိုခြီးကုန်ပြစ်ခဲ့ပါရစေကွယ်နော်မင်းတို့စေတနာတံပြန်အကျိုးပေးလို့ဒီမနာစင်ဘလောက်ပေးရတဲ့ဘိတ်သိက်ဖြစ်ဖြစ်ခယူနဲ့ဒီလိုတပြေပန်းမြေစာမြက်နဲ့ဆက်ဆက်ဆိုရေလေးတောင်ငွေကြီးအများကြီးတောင်းတာတော့ကောင်းတယ်လို့နော်အရေးကြီးတာကကိုယူတာတကယ်ရရဲ့လားငါစကားလေးစောစောကပဏာမတရားနဲ့ပြောပြီးပြီနော်ဟုတ်ပလားနာမည်ကြီးပြီးအချိန်ကုန်ရင်ပြီးငွေရရင်ပြီးလုံးတမဟုတ်ကြပြီမတင်နဲ့မိုးဘလောက်ရွာပြီမဲ့အိုးပေါင်နဲ့ရေခန္ဓာလိုပဲရွာတော့အောင်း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 နဲ့အိုးကြီးပြည့်တော့ဝမ်းမသာနဲ့အောက်ကအပေါက်တောက်လျှောက်ထွက်မယ်နော်ဒါကြောင့်ဒါလေးကိုအတိတ်နမိတ်ကဒီလိုယူခဲ့ပဲမင်းနားထောင်ကြည့်မြန်မာဤသူကြီးသာချမ်းသာကြပါစေကြီးသူလည်းလည်းဆန်းဆန်းစိတ်ရှင်မြူပါစေသာဝတ်နေတိုင်းရေးလေအေးစေတဲ့တဲ့ဖြစ်ပါစေရုတ်တစ်ကရွာသူရွာသားချမ်းသာကြပါစေကြည်လူလည်းဆန်းဆန်းစိတ်ရှင်ယူပါစေသာဝတ်နေတိုင်းရေးလေအေးစေတဲ့တဲ့ဖြစ်ပါစေစုချွေစုချွေမြစ်တာပို့မလေမြစ်တာပို့မလေခုမသွေခုမသွေသစ္စာမချို့ပဲသစ္စာမချို့တယ်လေဆွေဒီဆွေခွန်ချွေရမလေချီခုမသွေခုမသွေမြစ်တာနဲ့လေမြစ်တာနဲ့လေတပြေဝါရှုံးထက်ဝေရေစလာသွန်ပဲ့မလေငွေလျာထွန်းတယ်လေလူလောကမှာစီစိန်ချွေဝါလိုတာရစေဆန်းစပါနဲ့စစီရေပိုရှန်နေကိုစိုးသူကပေးလို့မကုန်မေဆန်းစပါနဲ့စစီရေပိုရှန်နေအငိငိအီးလို့ကျွေးလို့မကုန်မေလို့ဘိတ်တိတ်တော့အောင်ရဲ့တိတ်
ဒါလေးနော်အေးဘဘကအလုတ်ကတော့ချမ်းမထတာဘူးကိုသမိုင်းကိုရေးတာစုံအောင်လုတ်ပြရစီကွယ်နာတာပေးမယ်ဒီတပြေးမြက်ကလေးကိုသမိအတွက်ရွှေအပ်နော်အဲ့တော့ရွှေမေသူသမိလေးညာဘက်ကနာကိုဘဘကအမြတ်ဆုံးထားတဲ့ရတနာ၃ပါးဖရာတရားတန်ခါနဲ့တိုင်တယ်ပြီးဖောက်မယ်ဘယ်ဘက်ကသမိနာကိုထထထထဝိရုံလက်ကဝိရုပက္ခကုဝေရာသာသနာဆောင်နတ်ကြီးတွေ၄ပါးကိုတိုင်တယ်ပြီးဟောဒီသမိမေရွှေမေသူ နော်စီပွားရေးကြီးပွားရေးကျမ်းမာရေးချမ်းသာရေးပညာရေးအရေးရေးရှိသမျှလောကကထွန်းတောက်အထက်ရောက်အမြင့်မှာဝန့်ငါသူများနဲ့မတူဘဲနဲ့ကောင်းမှုမင်္ဂလာယူလာလို့ရွှေမေသူသမီးကအောင်းမိပါနော်အေးမောင်မောင်လို့ဘေးမတန်အေးချမ်းအောင်ရေစင်လောင်းတာနဲ့တပေါင်းကြီးမကွာပါရစေနဲ့ရွှေမေသူသမီးလေးနားသာပေးခြင်းလို့တောင်းညီဝင်ကောင်း ကဲမမျိုးသူတွေသားရဲ့ဒီမဲ့ကြည်ပါချီပင်မဲချီပင်မိမဲ့လို့သားမမထင်နဲ့နော်သားလေးပရိသမန္တသောအာဂတာနိဖယာနိပါတိရခတိတိပရိတံမမျိုးသူတွေသားအတွက်သွားမဲ့အရာတွေ့မဲ့ပေးကြမဲ့အန္တရယံသွဲသွဲသားလေးနားလည်အောင်ပြောရင်သရေသစေဘလူမင်းစားစဖုတ်ကာဆဘယ်လိုအန္တရယံဆိုမှမကပ်မကြီးအောင်ဖယားမြတ်ဤ မှုခပ်ပါတကိုးကြီးတဲ့ပရိတ်တော်ချီပါမင်းတို့အမေလဲပင်ဆွဲဆိုးကြီးအတုတ်လိုက်ဘလောက်ကြီးပေမဲ့ဘယ်နှပဲကြီးဘယ်နှကြသားဘယ်စင်းနဲ့ဘလောက်တန်တာလို့ဘသူကြီးဖြတ်ဖြတ်နော်ငင်ငင်အေးနဲ့ဆွဲဆိုးကကြီးဖြတ်လို့ရတယ်ဒီချီပင်ကလေးဘလောက်တန်တာလို့မျိုးသိဘသူဖြတ်ရဲဖြတ်ရင်မှားမှာပေါ့သာသနာကန့်လန့်တိုက်တဲ့လူမိုက်ဖြစ်နေမယ်ပရိတ်ပထန်းဆိုတာအိမ်တယောက်တဦးအတွက်တည်းမက
kagwe pere tako bara yungai sama. Tajau menepi tuan siang lau nadun. Nyote kore hori teta ji. Pe atwe dwe kenya ong tau niwen eyi kentang jabe ya se. Baba kalu zonha temen itu lah macam lainnya. Dah amian lu dia dah aduh nak tu dah. Saji yang asyik bateri, kau yang lepas wama nyasa masaya lu sama su. Jodoh yang biru kau nyaya lu biru apa? Nah, jodoh tu nyaya jodoh lu biru.
And now so no such in our don't I the quare of me? No? No lagera, send an eye, massaging at Sorte lagera. Go out, go move your move over. Dido, then of yoga, and ya loga be the poet, Koroma be the poet, Loga amui, Koroma amui, Luteari, and Shielu Nasin Bijavavi. Now so the Galia, Loga ubere, Koroma ubere, Galero of yoga beasi. Loga ubere, I saw the among a ma. Ha amaria jambi among Jonian. Pio Javuda, Wimia, Tayan, the dequa, the ubere, Piampalokai, my life. Huh? Eh, Korama ubere, Eri Loga ubere, Lamashin, and Miborega, Yen, and Levila, Mige. The tail you get up is on the Kaye, Kaye Sama, Sasaka, Mapura, Jobaya. Not a me, let us see the Hosea, Gosso, Yena, Lily Mamatene, Aturu, the Telo, Puma, Arimige, Ella Payaya, Gorama Ubere, Julon, Tuma, Kayara, Taja Loga Ubere, Malaysia, Lukasoutin, Yentila Sama, no? A Yemadan, Yazama, Gorama Ubere, or a Hori Lude, Jodo. Kanda Yani Lu, Nepa, Mayamachin, Tania, Jinle, Oma, a Sea Jow and Gorama Ubri would like na Biba, Lisa Biba. No? Talegu, Gudo, you be the no so yoga, eh? Taja Omya looked at Nadu da Pomahambo, Josayaga, Dota, Pomayase, Wai Maho, Gauna Yipian Duga, all see them. ยะเนปฏิรูปตาธนาสียาตาธนามีโกฏะจีญโญฏะติญุติอมีตาติยวาภิเนาะตาธนาปิวาโตลุริกาโกโซตุปิสะญะตุมะยะละอองภิอลุอมาภิเดมัญญิญญิเอโลตากะลิญะภิเดนันเนาะตาลิญะภิเดมันญุตุเรนตะมีเลยโยเมตุมีตาตะสุกะ ยุทธเมียรกุฑละก้าวหมู่ก็มาจาญิ่มมีชวยกว่ามาปีเยเสกฉะกาภิอเมียอเมียโลเวงะวามีตารุขอสวยันตวะจวารอยินญาก็สะลุอศีลก้องตะเกงก้องอลุตะกาอลุมาอมิยาสายอภากายสายอตุนตุงเตคุณเมอเปญตุงเตคุณเมตะเมมามาจังยวาเรนจี้เดยวาตะมีโลขอเดเมเมนจี้มาโดมามาจังอกุโล อีเกวะลาอีเนยาโตเตยารณจวรมูจาบากงลอเอหิบงสาหิเอหิเอหิบงสาหิแกมองโซตุญญิญเอจีนะปาเนาะลุลุกามจีนะเมสิยาไผ่ไตขะงาธัญญะไต่อยู่แลลุสายอไผ่ไตยออลุศีปยิตะ เจนัมมุมะมะปาเบ้เนยูทวาจาตะเปียงเปียงอหุ่มมานะธัญญะนี่เอ้อเนาะนาสินะปยิตตะเพ็ดต้าสีอ่ะบ้าอยู่แค่อยู่แค่ไอ้หลูเจนัมมุปาจาเหรอตะเพ็ดก็หลูว่ามะเจมนะขုံซ้อขုံซ้อผิดเนี่ยโกว่าธัญญะไต่ลาดาถ้าจังบาเบ้บะดุสีก็อยู่ๆตะเพ็ดต้าเยเจนัมมุนี่โลปาจาบาสิเนาะหุบพี่เนาะนัดถั่วไปเอามะล่ะ อ๋อถั่วบ่าถั่วบ่าเด้อถ้าซื้อญีญีเอ้งั้นจะมาดิอุ้มเหมือนสุดเยอะแม้ปีแล้วพี่ๆงาตาวันซู้ๆน้ำมาเด้น้ำมาเด้ลูกญีญีเอ้จ้าเหรอจ้าผู้เด้อเนาะเอ้น้ำมาล่ะเนี่ยญีมู้ล่ะเปาะมันญีมู้บ่าวมันญีมู้เนี่ยดิแม้ถั่วลาละกะเม็ดตองกูบ่คั่นเนี่ยซิซิซะซะจี้ไล่น้ำมาล่ะมันญีมู้เห็นจี้
ဟောဒီဇပွဲဘောကပွဲမှန်နဲ့ဗာမမကြံဘူးမသွားလိမ့်မယ်အဲ့ဒါနတ်မတာကြက်ကြက်တာအမခဉ္ညကိုဟာမသွားတာနတ်မတာနတ်မငါတော့မပြောလိုက်ချင်းနော်เออตระหนกงเป็ดหลอกอ๋อบวชมากูช้ําน่ะโลนักก็มาราน็อตโตเตล่ะโลตูก็ซ้อมๆโลตูมาราที่อสวยตะจองเนี่ยมาท้าจาบาเนี่ยเนาะกูจองเนี่ยกูผิดฉิ่งตันโลผิดยินเป็ดฉิ่งตันเนี่ยอย่าหาเป็ดดาเวพุทธะล้ําสินอยงจีท้าปี้กุตุเตยามะมะปွားจาบาเปียเนาะนักฉิ่งฉิ่งเนี่ยนักซ้อมๆดาคันยินเนี่ยกูยินตะบ้าล้องเนี่ยฮอดิซ้นเนี่ยตะซ้นลิสကုသိုလ်ကစအမြလိုဝေရင်နတ်ကတာရုခေါ်ရင်ကိုယ့်ကိုအဟုတ်ချစ်ပြီးတော့အဟုတ်ဆောက်ဆောက်ပါလိမ့်မယ်အဲ့ဒါမမားတဲ့စကားနတ်ချစ်ခံရင်အဲ့လိုကုသိုလ်ပြုအမြဝေဟိုဓာတ်နေရောရဲနေတာတွေရောပေါင်နေရောကြော်တာတွေရောဖြောင်းပိန်ဖြောင်းနေရတော့အားရတော့ငါလည်းမသိဘူးမပြောတတ်ဘူးနော်နော်ပြောတတ်တဲ့တရားလမ်းစဉ်ကကုသိုလ်ပြုပြီးအမြဝေရင်နတ်မှန်တရားကချစ်တယ်ဆောက်ဆောက်တယ်ဒါတော့ယုံလိုက်ပါနော်ကဲခဏထွက်ပြပါအောင်နဲ့ရေလာကောင်းအောင်မြောင်းတွယ်ချက်စရက်မရိတ်ကေခိုးလို့မရိတ်ကေခိုးလို့ချိုးပါဟောစီရန်ကဟေးရေရန်ကယေးရုပ်ပြတရားလုံးဒေးရန်ကင်းညာပါစေရေသာမျိုးစုံများမရိတ်ကဲခိုးမရိတ်ကဲခိုးချေရဟောစီရန်ကဟိနေဒေးရန်ကယေးရေသာမျိုးစုံဒီစီဝါဥစ္စာရနာရှင်တို့ဆန်းရဲကဘာပေါ်များကြစကြံစကြံစင်မျိုးလေးစကြံစကြံမင်းဒါလေးတွေတဲလိုက်ဟဲ့နတ်တွေထွက်လာပြီဗျာအလူတိုင်းကဥဆိုးသူတို့နမဲခမရယင်ကနမင်းဆိုတော့လူငယ်နတ်တွေဆိုတော့နတ်တွင်ဖြောက်ပြီးတော့ဇတ်တွင်လေးနဲ့သွားကြစို့နှစ်ပါးသချင်းလေးပျော်ပျော်လေးဟိုမျိုးနာတာသချင်းလေးနဲ့ဆရာသွားမယ်ဗျာမြန်သွင်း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 သာထဲမှာသူကလက်ထောက်မင်းသားကစားလာတာမျိုးနာတာတခြင်းမပြန်ဆုံးမယ်အလူတိုင်းကဥဆုံးလို့သွားမယ်နော်အလူတကာကကွန်ဆုချပါလိမ့်မယ်ဟိုင်းမျိုးနာတာတခြင်းလေးနဲ့ပြန်သွားမယ်ဗျာမြန်သွင်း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 ဆပ်ပေးကကျွန်တော်မျိုးနာတာကျွန်တော်မျိုးနာတာဒီတန်လေးလေးဒီဆုံးပြမယ်ကကွာလေးမှာမျိုးမျိုးချွာတော့Hey!
တ်ဒီလွတ်လွတ်လပ်လပ်ကရအောင်လို့ဟုတ်ပါလေဒီချာကြီးဟောရှစ်တော့မင်းဒီအားလုံးပေါင်းသုံးသိန်းရပြီနတ်ကြီးခိုင်တာအလုမတော်ငိမ့်ငိမ့်အေးတွက်ဒါအဲ့ဒါအလုမပဲ तू ကမငွေခိုင်ငွေရ तू ခိုင်တာဩ तू ခိုင်တာငိမ့်ငိမ့်မဟုတ်လားငွေခိုင်တာငိမ့်ငိမ့်ကငွေခိုင်ငွေခိုင်ခိုင်အဲ့ဒီငွေခိုင်ဆိုတော့ငါတို့မန္တလေးသချင်းလေးနဲ့သွားမယ်လေပြေတော့မြို့မန္တလေးတော့ရစ်စံသိကြဗျာနာလာယာရဲ့ငယ်ငယ်မှာကောင်းမြတ်တဲ့ရဲ့ရဲ့လူမင်းလာတော့ကမှာဒီမောင်ကမှာအပိဘာပိဘာဒီသူများရဲ့လက်ခံတာ Hey Do it မငွေကန်ဒီအရင်သွားလာမြန်မြန်ဟောဒီနာတွန်းတွန်းလေးတို့မချစ်တဲ့စကားဦးမီရာရှက်စရာလားဦးရလုံးနားလိုက်တော့မင်းအာဘွား Hey ဘာမို့နာမည်သွားစောရကပတဲ့နဲ့ဒိုးနဲ့ဘေးသိနေသူကရန်တိုက်တော့ပေါ့စီမီရောင်စုံသာတဲ့ညာတာလာပါပါငွေရှည်လေးတမိတ်တော့ညာမိတ်တော့မိတ်တော့အမေမိတ်တော့စိတ်ပြောဆေသာကာသာဆေသာကာဆေသာကာကလေးကကြီးနေပါအောင်ထားလို့ကောင်းနေတော့ရွှေသားလေးရဲ့တီးပေးပါဆောလို့ကောင်းနေတော့လက်ခုပ်တမ်းစဉ်းရနေတော့ပြောလို့ကောင်းနေတော့အမာဒီများရဲ့အဖေတော်